দাম গঞ্জা কলে কি মাত্র 10 টঙ্কা দাম যাইতে দিহ বর্তমানে প্রবল ভোক କଣ ଗୋଟେ ଗାଉଥିଲୁ ମୁଁ ପୁରା ହରିନାମ ଗାଉଥିଲି କଣ ଗାଉଥିଲୁ ଆରେ ବାପ ମୁଁ ହରିନାମ ଗାଉଥିଲି ଏକା ବସି ସତ କହୁଛି ଜାଣ ମାଉସୀ ମୋ ଚକ୍ଷୁ ଫୁଟିଲା ଦିନୁ ହରିନାମ ଶୁଣି ନଥିଲି କାନ ଉଠିଲା ଦିନୁ ହରିନାମ ଦେଖି ନଥିଲି ତ ତୁ ଆଖିରେ ହରିନାମ ଶୁଣୁ ଆଉ କାନରେ ହରିନାମ ଦେଖୁ ମୁଁ ଗଞ୍ଜା କାନ୍ଥୁନି ଆଖପାଖର କଣ ଉଲ୍ଟାପାଲ୍ଟା କହି ପକଉଛି ଲୋକମାନେ ଆଖିରେ ଦେଖନ୍ତି କାନରେ ମୁଖେ ଶୁଣନ୍ତି ହେଲେ ମାଉସୀ ହରିନାମ ଗାଇକି ତୁ କଣ କରୁଛୁ ଶୁଣେ ମୁଁ ହରିନାମ ଗାଇ କରିବାକୁ ଇଚ୍ଛା ମାଗୁଛି ବୁଢୀ ତ ଝିଲାକୁ ଦେଖି ବାବୁଲା କାନ୍ଦୁଛି ମୋ ବାବୁଲା କାନ୍ଦୁଛି ବୁଢୀ ତ ଆରେ ବାପୁ ଆରେ ଏଇ ବଡ ଘର ଦେଖି ଆସିଛି ଏଇଠାରୁ ଅନୁକୂଳ କରି ଯିବି ଦେବେନି ତୁ ଯାକ ଗାଉଛ ଏଯାକ ହରିନାମ ନୁହେଁ ତୁ କଣ ହରିନାମ ଜାଣିଛୁ ये 10 खंड मो जारा मु जने हरिनाम गायक ये तो पता हरिनाम जानिछु मो बागी कौन रे बटा हरिनाम गाई मते सुन मो को पड़ी जा तू कहीं गाई की छुए देबी ये बड़े कायदा वाला क्या पड़ा ये तो को जो हरिनाम मु सीखी नहीं अभी तो लागी मु धनिया नहीं हम बसी की काटे हरि लागु थी ला बापो तू ए जुगर बटे हरिनाम गा जदे मु गाई नहीं तू सुनिबू माने जेते भिको पाइबू 4 भाग 3 भाग मते दबू अरे बापा मुझे दे देनी बटे ये जुगर हरिनाम सुनो कि अच्छा मौसी बटे म भजन सिकिबू ना एल्बम ना सिनेमा ना हिंदी ए बापा भजन उपरे गा रे बापा ठीक कथा बडा मस कथा मोरी मुरा जीव ताको के प्रथम ओरे भजन होबा अरे बापा अरे आगे प्रथम भजन लौचा अरे बापा ससुर दुआरे पाद दोहु आहा जो आहा साली होता कि मोते भिड़िलो माही पपु यंती चार माही पपु यंती चार आज बारी उठे बने हरिनाम गाउ छुरे बापू एटा हेलानी तो या भाईटा अछि न हरिनाम रो भाई अछि होता भाईटा बापू पदे गाइलो देखी भाईटा नहीं तो घरो आटे हनी जाऊची तो भाई को मिठाई दोची तू हरिनाम जान तो पठारे जी हरिनाम रे गाई राती आइले नहीं कत हरिनाम को स्थान रे कत अरे बापू जो धड़े एते बड़ बड़ पोखर काटा जाए हरे कृष्ण रही जा ए मासे ओ ए बुंदा गोटे स्थान रे निताई गरु बसंती हरे बापू फूल कटाल बाजे
ବୁଢ଼ୀ ଧାନ ବାଜେ ଫେଣି ଛାଣ୍ଟା ହୁଏ ମୋ ଛଅଟି ଯାକ ଯୌଥ ଭାଇ କେତେ ସୁନ୍ଦର ପାଲା ଗାଆନ୍ତି ସେଠି ସେଠି ପାଲା ମାକେଶା ଗାଁଠୁ କେମିତି ସୂତା ବାହାରେ କହିଲୁ ମୋ ପେଟରୁ ଖାଲି ପାଲା ପାଲା ବାବୁଙ୍କ ଛାଡ଼ିଆରେ ଗୁବ୍ର କୁଟା ମାନେ କେମିତି ପଚନ୍ତି କହିଲୁ ମୋ ପେଟର ଖାଲି ପାଲା ପଚୁଛି ଦେଖା କହୁନୁ କେତେ ପ୍ରକାର ପାଲା ଜାଣିଛି ମାନ ପାଲା ଡାନ ପାଲା ନିମା ସନ୍ନ୍ୟାସୀ ମାତୁ ଖଣ୍ଡ ଧାବତ କଣ ଭୋକ ନୌକା କଣ ଆଚ୍ଛା ବାପ ତୁ ଏତେ ପାଲା ଜାଣିଛୁ ହଉ ସେଇ ନିମାଇ ସନ୍ନ୍ୟାସୀର ବାପ ପଦେ ପାଇଲେ ଗୋଟେ ଅଖାର ପକେଇବା ଚାହୁଁଛୁ ନିମାଇ ସନ୍ନ୍ୟାସୀ ପାଲା ଶିଖୁ କହିଲେନି ଇଏ ମାଉସୀ ସେ ଶୁକ୍ଲା କାଟୁ ରସ ଭାଇ ସେ ନିମାଇ ସନ୍ନ୍ୟାସୀ ପାଲା ସିଆ ଆଉ ସେ ପାଲା ହଉଛି କଙ୍ଗଳା ପାଲା ମୁହଁନି ଓଡ଼ିଆ ଛୁଆ କଥାରେ କଥାରେ କଥା ନଥା ଯେ କହୁଛୁ ମାରେ ତୁ ଧରି ନେଲୁ ସେଇଠି ବାପୁ ପଦେ ଗା ମାଉସୀ ଏବେ ନିମାଇ ସନ୍ନ୍ୟାସୀ କି କହିଲେ କି ସେଇଠୁ ଗୋଟେ ପଦ ମୁଁ ଗାଉଛି ଶୟନ ରାଜ ମନ୍ଦିରେ আমার গৌরাঙ্গ সুন্দর আলো উঠিয়া হর জমি পালা গাউছি রে বাপা ଟିକେ ଆଡ ହେଲ হরে বাপা ଆମେ ଟିକେ ଜବତ କରି ଟିକେ ଘାଣ୍ଟିକି ତରକାରୀ ଦେବା ହଁ ଟିକେ ଶୟନ ମନ୍ଦିରେ